ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ଆରେ ଜାଗୁଳିଆ ପଦ୍ମବନର, ପଦ୍ମବନର। ମୁଇଁ ଯେ ହେ ଦେ ଆଉଛନ୍ ରେ, ଆନୁଛନ୍ ରେ ବୋଲିକିରି ଦେଖ ତ। ଆର୍ କାଣା ରଖିଦେଇଥିଲୁ, ମୋର୍ ମୁଡ୍ ଫାଟିଥିଲା ନ। ତାର୍ ମୁଇଁ ହଗନି ନ ଗାର୍ସା। ଏ ପିଲା ଇଆଡ଼େ ଆଏ। କାଁ ବୋଲୁଛ ନେ? ଧୋତି ସାଥି ବି ଜିତଲେ। ମୁଇଁ କେତେ ମାଡ଼ ଖାଇଲା ବେଲକେ ଇ ମାନେ ଯେ ଲାଙ୍ଗ ଲାଙ୍ଗ ହେସି, ଜଙ୍ଗଲ ଲୁକେ ସତେ ଡୋର୍ ଦେଖି ଯାଇଛନ୍ ବୋଲୁଥିବେ। ଯେ ତୁଇ ବି ଯାଇଥିଲୁ? କେନ୍ କେ? ଧୋତି ସାଙ୍ଗେ। ନାଇଁ, ପିଲା ମୁଇଁ ହେନ୍ତା ଆଗ ଆନମି ବୋଲି କହିଥିଲ, ମତେ ଠକି ତୁମେ ଦେଲ ଗୋ, ଅଧା ଦୂରରୁ ଫିରିଲ। ଏନ୍ତା କାମ ନାଇଁ କରୁ ବାଲା ହେ। କାଣା? ତୁମେ ଯାଉଛ ବୋଇଲେ ଆର୍ ଅଧା ଦୂର ଯାଇକିରି ଫିରି ଆଇଛ, ଆର୍ ନାଇଁ ବୋଇଲେ ବୋଲଛ। କାଲି ବାଟ ଯାଇଥିନୁ। ପତ୍ର ନା ଗୋ। ଯାଇଥିନୁ ତୁମେ ପହଲା ଯାଇ ଟିକେ। କେନେ? ପହଲା ଏଇଥର ଗୁରୁ ପାଟିର ପଇସା ଦିଆ ନା ଗୁଟେ। ଆଗ ଆନମି ବୋଲି କହିଥିଲ, ଅଧା ଦୂରରୁ ଫିରିଲ ଗୋ। ହଁ, ଅଧା ଦୂରରୁ ଫିରିଲ। ମୋର୍ ତ ନୟନେ ଝୁରୁଛେ ରାଇ, ମୋର୍ ତ ନୟନେ ଝୁରୁଛେ। ବାବୁ ଗୋ। କେନ୍ ତ ଲୁହ ତ ନାଇଁ ବାହାରିବାର ଗୋ। କାଏ ବାବୁ ଗୋ, କାଏ ବାବୁ ଗୋ? ମୁଇଁ କାଁ ଦୁଃଖେ ପଡ଼ିଛେଁ ଯେ ଲୁହ ବାହାରତା କାଁ ଗୋ? କାଏ ବାବୁ? ମୁଇଁ ତ ଅଭିନୟ କରୁଛେଁ। ଯେ ମୋର୍ ଇଚ୍ଛା ଜାଣେ, କାଏ ବାବୁ? ବାବୁ ଗୋ, ହଁ। ତୁମେ ପରା ଯିବ ଗୋ। ତୁମେ ପରା ଯିବ ଗୋ। ତା ବୋଇଲେ। ସୁରେ ସୁତରେ କଥା ମାର୍ତା କହ। ବିଶ୍ୱାସ କର ତୁମେ ଆଗ ବାବୁ। ଏହେଦେ ବୋଇଲ ନାଇଁ ବୋଇଲ, ଆର୍ ଏହେଦେ ତୁମେ ପରେ ଯିବ ବୋଲୁଛନ୍ ଦେଖ। ମୁଇଁ କାଁ ବୋଇଲି? ଆଗ ବାବୁ, ମୋର୍ କଥା ଟିକେ ବୁଝ। ଏ ବୁଆ କୁଷ୍ଠ, ମୋର୍ କଥା ଟିକେ ବୁଝ ବଲା, ମୋର୍ କଥା ବୁଝ ବଲା, ନିତି ଖାଲି କୁଟବାର ବୁଡ଼ାଉଛୁ, କୁଟୁଛୁ, ସେ, ସେ, ତି, ସେ, ସେ, ତି। ଆଗ ଫୁଲି ଜେଗା ଦେଖ ତ। ନାଇଁ, ଚିହ୍ନା ପଡୁଛେ, ଫୁଲି ନାଇଁ। ଚିହ୍ନା ପଡୁଛେ ଖାଲି, ନାଇଁ ଫୁଲି। ଯେ ଆଇବେ ବୋଲେ କାଁ କରସୁ? ବିଶ୍ୱାସ କର ତୁମେ ଯିବ, ଆର୍ ଆଇବେ ବୋଲେ କାଁ କରସୁ? ଛଅ ବଖରା ଘରକେ ଅଣାବନ୍ଟା ତାଲା ଦେଇଛନ୍। ଏ ଦେ। ଅଣାବନ୍ଟା ବୋଇଲା। କେତେଟା ସେ ବୋଇଲେ ରେ ମଶାନ ମୁହାଁ? ଛଅ ବଖରାକେ 28 ତାଲା ବୋଇଲେ। ଆର୍ ଆଗନୁ କହତୁ ନା, ତୁଇ ଜାନିଛୁ ତ, ଏରା ପିଲାଟେ କେନ୍ କଥାଟେ ସାହସ କରିକିରି କହେସି ନାଇଁ ବୋଲେ। ଅଣାବନ୍ଟା ବୋଲୁଛେ। ଆଗ, ହଁ, 28ଟା ତାଲା। ମତେ ଆବେ ବୋଇଲେ, ଆର୍ ଫେନ୍ ଛଅ ବଖରା ଘରକେ 28ଟା ତାଲା ଦେଇ ଦେଇଛନ୍। ହଁ, କେନ୍ତା କରବ ବୋଲେ ତାଲା। ନାଇଁ ଗୋ, ତୁମେ ଠକୁଛ। ବିଶ୍ୱାସ କରବ ଯଦି ନାଇଁ କହିଥିବେ ନାଇଁ, ହେ ବାବୁଲାଲ ମୁଡ୍ ଖାଇମି। ବାବୁଲାଲ ନେ ହରିର ମୁଡ୍ ଖାଇମି ବୋଲ ତ। ଏ ମା, ତାକର ମୁଡ୍ କେ ଖାଇବା, ଖାଲି ଉକୁନ ଅଛନ୍ ପରେ। ଆଗ ଚନା ହେଇଛେ, ମୁଡେ ପରେ ଅଛି, ଥିବେ ବି କହି ନାଇଁ ହୁଏ। ଆଗ ସତେ କହିଛନ୍ ଯିବ ହେଲା। ମତେ କହିଛନ୍? ହଁ, ହଁ। ଆବେ ବୋଲିକରି। ହଁ। ସତେ କହିଲେ? ସତେ କହିଲେ? ସତେ ପୁରା ଗେଲେ ଆଗରେ କହିଲେ। ଆବେ ବୋଇଲେ। ଏ, ମୁକ୍ର, ହେ ବାବୁକେ କହିଦେବ ତ ଘାଁ, ଆମର ଘରକେ ଆବେ ବୋଲେ। ମୁଁକେ ଡୁକବୁ ନାଇଁ। ଏ, ସେ ନା ହେଲା। ଯିବୁ, ଯା। ଯା ସିନେ ଯା। ମୁଇଁ ଯିମି, ମୁଇଁ ଯିମି, ଯା। 28ଟା ତାଲା କି 50ଟା ତାଲା ପଡୁବି? ସାହସ କରୁଛୁ କି ଡରୁଛୁ? ସାହସ କବାର କଥା କହୁଛ? ପାଟି ବଟାମି। ନାଇଁ, ମୁଇଁ ଏକଲା ଗଲେ କାଫି, ଯା। ଯା, ଯା ବୋଲୁଛେ, ଯା। ଯା। ସିନେ ଠେଲା ରେ, ମୋର ମନେ ଯିମି, ତୋର ମନେ। ମତେ କେତେ କଥା କରା ଯାଛୁ? କାଁ ବୋଇଲେ? ମତେ ବିଟା ପିଟା, ଲମ୍ପଟିଟା, ଆର୍ କାଁଟା, ଆର୍ କାଁଟା, ଆର୍ କାଁଟା, ଆର୍ କାଁଟା ବୋଇଲା ମୁଇଁ ନାଇଁ ଖିଜନି ଗୋ। ଯେ ସେଟା ଆର୍ କାଁଟା, ଆର୍ କାଁଟା, ଆର୍ କାଁଟା ବୋଇଲେ କାଣା ସେଟା? ଆଗ ସବୁ କଥା କହି ଆସିତି କାଁ ପାଞ୍ଚ ଲୁକେ? ହଁ, ଏଟା ନାଇଁ କହେ ବୁଆ। ହେନ୍ତା ବୋଇଲା ତ ବୋଇଲା ମୁଇଁ ନାଇଁ ଖିଜନି। ତୁଇ ଚୁନିଟା ବୋଇଲା ମୁଇଁ କାର୍ କାଣା ଚୁରାସି ଆଗ କହ, ତୁମେ ମାନେ ହେଲେ କହ। ନାଇଁ, ନାଇଁ, କହ। ନାଇଁ, ନାଇଁ, କେ ତୁମକୁ ଚୁନିଟା ବୋଲବା ଗୋ? ବାବୁ, ତମ ଉପରେ ଡରିକେ? ହଁ, ହଁ, ଯା। ଲେକା ଲୁକର ତୁନ୍ ଶାଗ ଟିକେ ରାନ୍ଧିଥିଲେ ନିକା। ଭଲ୍ ତୁନ୍ ଯେ ରାନ୍ଧିଥିବା, ଦୁଇ ଗିଲାସ ଧରିକିରି ଯାସନ୍ ଆର୍ କାନି ପଦ ଚୁରେଇକିରି ଆନବାଟା ସୁନିଶ୍ଚିତ ପିଲା। କାଲି ଛତି ତୁନ୍ ଟିକେ ରାନ୍ଧିଥିଲା ରାଧା। ଛତି ତୁନ୍ ଜାନୁ, ଖୁଛତି ଗୋ। ଖୁଛତି ତୁନ୍ ଟିକେ ରାନ୍ଧିଥିଲା। ମା ଗୋ, କିଆ ଜିନିଷ ଟିକେ ବଇନି। ଆର୍ ଅମକେ ନ ପତ୍ରେ ପତ୍ରେ ନ ସେଟା କାନିରେ ଆନ୍ତି ଗୋଠାନିଆ ଟପ୍ ଟପ୍ ମୋର୍ ମୁନୁଷ ଖାଏସି ରେ, ଥିର୍ ପାନେ ସୁଆର ବନି ଆନ୍ନି। ସେଟା ଯାଇ ତ ବହୁ ଟିକେ ଗାଁଟା ରୁଙ୍ଗା ଗୁଲି ଦେଲାନ ଗୋ। ହାଁ? ଗାଁଟା ରୁଙ୍ଗା ଗୁଲି ଦେଲାନ ହେଟା। ଆର୍ ମୋରଟା ଯେନ୍ ତ ମୁଇଁ କିଛି ନାଇଁ, ତାରଟା ଆନି ଯେ ଗାଁଟା ରୁଙ୍ଗା ଗୁଲା। ଆର୍ ମୋରଟା ଯେନ୍ ଅନକା ଅନକା କରି, ଗିନା ଗିନା କରି, ମୁନଗା ଶାଗ ଆସି ମୁଇଁ ତ କାହାକେ ନାଇଁ କହେବାର୍। ମୁନଗା ଶାଗ କେ ଶାଗ ବସନ୍ କାଁ ଗୋ? ଓହୋ, ଆର୍ ଛତି ତୁନଟା ତୁନ୍, ତାରଟା ସିରମୁଖାର ଦୁତିଟା ଥୁତନା। ମା ଗୋ, ଇଟା ବୟସ ଦେଖିକିରି କଥା କହେସୁ କାଁ ଗୋ? ଯା, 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 ଗୋ ହେସି, ସମାନ ହେଇଗଲ, ଯା। ଯା। ଦୁତି ଗୁଟେ ପୁରା ଘୁଗିଆନଟା ହୋ। ଏ ପରର ବୁଦ୍ଧି ହେଲା କୁକୁର ପିଲା, ନିଜର ବୁଦ୍ଧି ଠାକୁର। ଠାକୁର। ହେଁ? ଦୁତିର ବୁଦ୍ଧିରେ ବାଟ ଚାଲିଗଲା, ଅଧା ବାଟେ ମୋର ବୁଦ୍ଧି। ତୁଇ ତ ହେନ୍ତା ହୋ ବେଡ଼ା। ତୁଇ ତ ଯା ବୁଦ୍ଧି, ଦୁତି କେ ପଠାମ ବୋଇଲୁ। ହରି ହେ ଦୁତି କେ ମୁଖରୁ ଶୁଣି ଅଚ୍ୟୁତ, ଆର୍ ବଦଳାୟାରେ ତନୁ ଆରତ। ହରି। ଆସିକି ଚମକେ ଦଉଛ କାହା ସେ? ତୁଇ ଏନ୍ତା ଛେରାଟା ବୋଲି ମୁଇଁ ଜାନଛେଁ। ଜାନଛେଁ ଏ ପିଲା ଡୋରାଟା ବୋଲି। ଯେ ବାବୁ ଗୋ, କାଣା କହେଲେ ଅଛେ ଗୋ? ଆମର ଗୟା ବୈଶ୍ୟା ବୁଢ଼ାର କଥା। ଆଗୋ ବାବୁ, ଆମର ଗୟା ବୈଶ୍ୟା ବୁଢ଼ାର କଥା କାଣା କହେଲେ ଅଛେ? କେନା ତମର ବୁଢ଼ା ଯେ? ହେଟା ନାଇଁ ଦେଖୁଛୁ? କେନ୍ଟା? ସେ ପଟେ ଯେନ୍ ଅଛେ। ଏ କାନ୍ଧେ ତୋର ଉଧେଇ ଯେନ୍ ହେଇଛନ୍। ହଁ, ମା ଗୋ, ସଗରି ବେଲି। ଏତେ ଡର ରସିଆ। ମା ଗୋ, ଯାର ମନକେ ତ ନାଇଁ ଲାଗଲା ଖୁସଖୁସ, ଖୁସଖୁସ, ଖୁସଖୁସ ଘର ମାନକୁ ଗଲେ ନ ଉଠି ଉଠି କରି। ଆର୍ ଯାର ମନକେ ନାଇଁ ଲାଗଲା, ନାଇଁ ଲାଗଲା ହେଇ ପଡ଼ିଛନ୍ ପିଣ୍ଡା ଉପର ମାନକୁ। ଏତେ ଡର ସେ ତ ଘରର ତାଲା ଦେଇ ଦେଇଛେ। ଆର୍ ଚାବି ଧରିକିରି ଡର ଦେଖି ଆଇଛେ, ଚାବି କା ମାଗି ଆନଦେ। ହେଟା। କହିଦେ ମୁଇଁ ମାଗଲା ମାଗ ଟିକିଲେ ଯେ ଠିଆ ହେବା, ମିତ୍ର। ହଁ। କେନେ ରଖଲୁ ବଲ? ସେ ତମର ସେ ଛୁଆ ଫୁଲି ଯେ ରଖିଛେ ପରେ। ଓ, ଫୁଲି ନା? ଆର୍ କହିଦେବୁ, ଜଲଦି ଆସବା ଟିକେ ସକାଲୁ ହଲ୍ ଢିଲବା। ଆଗ ବାବୁ କହିଦେବୁ, ତୁଇ କହିଦେବୁ, ଏଇ ବିଷୟଟା କହେ ନାଇଁ। ନା ଗୋ, ଏ ବୁଢ଼ା ଲୋକକେ ତମେ ହଲ୍ ଚରେଇ କରୁଛ। ଏ ମା, ହଲ ନାଇଁ ଚରାମୁ। ବେଲବୁଡ଼ାକେ ବୁଢ଼ା ବଲସୁ, ବେଲବୁଡ଼ାକେ 2 ଏକର ଜମି ଥୁଇ ନାଇଁ ଦିଏ। ଫିର କରିକି। ହଁ। ନହଲ ଚରଉଛେ ଇ ବର୍ଷ, ନହଲ। ଇ ଗାଁ ଯେତେ ଗୋଟା? ନହଲ। ବୁଢ଼ାକେ ମାରବ କାଁ ଗୋ ତମେ? ମାରବ କାଁ ଗୋ, ବଲସୁ କାଁ ଗୋ? ଦେଖ ତ ବୁଢ଼ୀରେ ଠାଟ, ଆର୍ ମୋର୍ ଘରେ ତା ମତେ ହଲ୍ ଚରେଇ ଚରେଇ ପିନ୍ଧିଛେ କେଡ଼େ ପାଟ। ଜୁହାର ମା। ମା ଗୋ। ଘଡ଼ି ତ ଭଲ୍ ଦିଶୁଛେ ଗୋ। जा, जा, जा। धोती तो धोती होता है ना। होता है, क्या होता है बाबू? କେତେବେଲେ ଇଆଡ଼େ ସିଆଡ଼େ होता है, तो जानता नहीं होता बेटा। यार की देखो, यार देखो, यार देखो। ଯେ ବାବୁ, ଇ ଧୁତି ଏ ଦେ। ତୁଇ ଏନ୍ତା ଟୁପୁର ପୁସୁର ନି ହ, ଫେନ୍ ଫିରି ବି ପାରେ। ହରି ହେ ଦୁତି କା ମୁଖରୁ ଶୁଣିଆ ଅଚ୍ୟୁତ, ଆର୍ ବଦନାୟା ତରୁଆର। ପଳକ ତେଜି ଉଠିଲେ ମୋହନ, ଚନ୍ଦ୍ରସେନ ପୁରେ କରେ ଗମନ, ରାଧା ଶୟନ ମନ୍ଦିରେ କରେ ପରବେଶ ହେଲେ ହୃଷିକେଶ ନାରାୟଣ। ହରି କବାଟରେ କରହ ଦେଲେ ନାରାୟଣ ହେ। ପିଲା, ଇ ମେରା ଧରିକି ଦବଳେଇଥିଲୁ, ଦୁତି କି ଅଲଗା କାହାକେ? ଯେନ୍ତା ଟେକି ଦେଲି କି, ଦୁତି ଉଡ଼ା ଉଡ଼ଲା ଯେ ନାଇଁ କହନ। ଆର୍ ପଛକେ ବି ନାଇଁ ହେଟି। ହେନ୍ତା ତ, ଆନି ଫିରା ଫିରି କରନ୍ ତ। ଆର୍ ହେଟା ବାଡ଼ି ଟିକେ ପିଟଲି, ଇହାଦେ ଚକାତେ ପିଟମି। ବାବୁରେ, ତାହେଲେ ଆମେ ଯିବାକେ ପଡ଼ବା। ସେମାନେ ଛଅ ବଖରା ଘରକେ ପରେ 28ଟା ତାଲା ଦେଇଛନ୍। ସେ 28ଟା ତାଲା ନାଇଁ ଖୁଲବାର ତକ୍ ମାଇ ଘରକେ ପ୍ରବେଶ ନାଇଁ କରିପାରୁ। ବାବୁରେ, ଆଗ ରସବତୀ ରସାଲୀ ରେ ମୋର କସି ଅଏଲା। ଆର୍ ଗୁଟେ ଗୁଟେ କରି ଖୁଲି ଦେମି 28ଟା ତାଲା, ଧନଗତର 28ଟା ତାଲା। କେନ୍ତା ଦି ଖୁଲମି ଫେନ୍? ଆର୍ ଗୁଟେ ଚାବିରେ ଖୁଲି ଦେମି ତୋର 28ଟା ତାଲା, ଧନଗତର 28ଟା ତାଲା। ରସବତୀ ରସାଲୀ ରେ ମୋର କସି ଅଏଲା। ଘରକେ ଯାଉଛେଁ ଆଜ୍ଞା ମାନେ, ତୁମେ ନାଇଁ କୁହୁଲ। ଏ କୁହୁଲା ରେ ବଲା, ହେଲେ ତମର କୁହୁଲା ଥି ଆମେ ମାତି ଯାଉଛେଁ ମୁଇଁ। ନାଇଁ, ନାଇଁ। ଏ ବାବୁରେ, ଏତେ ବୋଲି ହରି କବାଟର ଦେଲେ କର, କବାଟ ଦେଲେ କର। ମସ୍ତକ ଫାଟିଣ ବହି ପଡ଼ଇ ରୁଧିର। ତାହା ଜାଣି ବେଦ ବ୍ରହ୍ମା ଆସିଲେ ସତ୍ୱର, ତାହା ଆସିଲେ ସତ୍ୱର। କଟାକ୍ଷ ମନ୍ତ୍ରକୁ ପଢ଼ି ଶୁକାଲେ ରୁଧିର। ଲକ୍ଷ୍ମଣ ଶରଟା ଦେଲେ ବପୁରୁ ଅନ୍ତର ହେଲେ। ଲକ୍ଷ୍ମଣ ଶରଟା ଦେଲେ ବପୁରୁ ଅନ୍ତର ହେଲେ। ଲକ୍ଷ୍ମଣ ଶର ପାଇ ମନ ମୋର ଚିନ୍ତା ଛାଡ଼ିଲା। ରସବତୀ ରସାଲିରେ ମୋର ଖୁସି ଅଏଲା। ବାବୁରେ, ଦିନଟେ କୃଷ୍ଣ ରାଧାରପୁରକେ ଗଲେ, ତାଙ୍କର କବାଟରେ ହାତ ମାରି ମାରି କୃଷ୍ଣଙ୍କର ତାଲୁରେ ଗୁଟେ ଭାତ କଟାଟେ ଲାଗିଗଲା ରେ ବାବୁ। ତେଣୁ କରି କୃଷ୍ଣଙ୍କର ତାଲୁରେ ଘା ଏତରକେ ହେଇଯାଇଛେ। କୃଷ୍ଣଙ୍କର ବାବୁରେ ଘା ଏତରକେ ହେଇଗଲା। ବେଦ ବ୍ରହ୍ମା ଆସିଲେ, କଟାକ୍ଷ ମନ୍ତ୍ର ପଢ଼ିକରି ସେ ଘାକେ ଶୁଖାଲେ, ଗୁଟେ ଲକ୍ଷ୍ମଣା ଶରଟେ ଦେଇଥିଲେ। ଆଚ୍ଛା, ଆଚ୍ଛା। ହେଲେ ସେ ତାଲା ତ ତାଙ୍କର ସିଂହଦ୍ୱାର ଆଡ଼େ ବାଟେ ପଡ଼ିଥାଏ। ହେଲେ କୃଷ୍ଣ କେନ୍ ବାଟୁ କୃଷ୍ଣ ରାଧାରପୁରକେ ଗଲେ। ଆଗ ଲକ୍ଷ୍ମଣା ଶରକୁ ଧରି ପ୍ରଭୁ ଚକ୍ରଧର, ଆହା ପ୍ରଭୁ ଚକ୍ରଧର। ସିନ୍ଧି ପୁରୀ ପଶିଗଲେ ଗୋ ରାଧାର ମନ୍ଦିର। ଯଦି ଅବିଶ୍ୱାସ ହେବ ମହାଭାରତ ଦେଖିବ, ଯଦି ଅବିଶ୍ୱାସ ହେବ ମହାଭାରତ ଦେଖିବ। ଆଦ୍ୟ ପର୍ବେ ଲେଖା ଅଛି କହେ ସେ ବଗର୍ତ୍ତି ପିଲା, ରସବତୀ ରସାଲିରେ ମୋର କଷି ଅଏଲା। ହଁ। ବଗର୍ତ୍ତି ବୋଇଲେ ଆମର ଇ ପୁର୍ନା ପାନି ବଗର୍ତ୍ତି କେଁ? ହଏ, ହଏ। ହେନ୍ତା କେଁ? ସେମାନେ ଖସିଲା ଆଜ୍ଞା, କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ କୋଟି ପ୍ରଣମୟ ଦିଅନ୍ତୁ ନନ୍ଦେବାର। ତାଙ୍କର ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ନନ୍ଦେବାର। ସେହି ମା ସୁରେଶ୍ୱରୀ ମା ଦକ୍ଷିଣକାଳୀ ଘଣ୍ଟ ଘାଡ଼ି ରଖିଥାନ୍ତୁ ଆନନ୍ଦେବାର। ସେହି ବାବାଙ୍କର ଆଶୀର୍ବାଦ ଆମର ଉପରେ ଥାଉ ଆନନ୍ଦେବାର। ହରି ବୋଲ। ବାବୁରେ, ତାହେଲେ ଆମେ ନିଜେ ରାଧାରପୁରକେ ଯିବାକେ ପଡ଼ବା। 28ଟା ତାଲା ତ ଖୋଲିକରି ଆମେ ପଲେଇ ଗନା। ହେଲେ ତାହେଲେ ଆମେ ଉଠାବାକେ ପଡ଼ବା ଆମେ ହରକେ। ଚାଲ ପିଲା। କେନ୍ତା ବତରେ? କେନ୍ତା ବତରେ? ବାବୁରେ, ଉଠ ରାଧା ମୋର ଜୀବନ, ମାଇ ଗୋ ଉଠ ଧନ। ବାବୁରେ, ଟିକେ ସୁରେ ଯିବାକେ ପଡ଼ବା। ସଖା, ଉଠ ରାଧା ମୋର ଜୀବନ, ମାଇ ଗୋ ଉଠ ଧନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ, ମାଇ ଗୋ ଉଠ ଧନ। ଉଠ ରାଧା ମୋର ଜୀବନ, ମାଇ ଗୋ ଉଠ ଧନ। ବାବୁରେ, ଆଗ ଉଠ, ଆଗ ଚାରୁକେଶୀ। କାମ ଜଳେ କଡ଼ି ଭାସି। ମାଇ ଗୋ ଉଠ ଧନ। ବାବୁରେ, ଆଗୋ ଉଠ ଗୋ ମୋର ଚାରୁହାସି। ବାବୁରେ, ତୁଇ ଟିକେ ସୁରେ ଚଲ୍ ରେ ବା। ଏ ସଖା, ଏନ୍ତା ବତରେ ମାଇ ହରକେ ଉଠାମା ଯେ ଚମକି କରି ଉଠବେ। ଆଗୋ ତୁ ଜୀବ ମୁହିଁ ପରମ। ନୁହେଁ ଭିନ୍ନ ଭିନ୍ନ। ତୁ ଜୀବ ମୁହିଁ ପରମ। ନୁହେଁ ଭିନ୍ନ ଭିନ୍ନ। ଜୟ କିଶୋର କରେ ଦୟିନୀ। ଆଗୋ ଉଠ ମାଇ। ବାବୁରେ, ତାହେଲେ ମାଇ ହରକେ ଟିକେ ଉଠାବାକେ ପଡ଼ବା। ନାଇଁ କି ନି? କେନ୍ତା ବତରେ ଉଠାମା? ଆହା, ଗଜଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଲ କିସ୍ମରି।